ଟିକେ ଶୋଇ ଉଠିଲି 7:30 ହେଲାଣି ଆଉ ସବୁଠୁ ବଡ଼ ଗୋଟେ କନଫ୍ୟୁଜନ୍ରେ ଅଛି ମୁଁ ଅବିକା ଆଜି କ୍ଲାସ୍ ଅଛି କି ନାହିଁ ନା ଏବେ ଗୋଟେ ଜିନିଷ ଦେଖୁଛି ତୁମକୁ ମାନେ ମୁଁ ଭାବୁଛି ଜଷ୍ଟ ଲୁକ୍ ଆଟ୍ ଇଟ୍ ବସ୍ ଜଷ୍ଟ ଭାଇ ସେ ବି ଫୋକସ୍ ବି ହେଉନି अरे भाई ये फोकस ही जाने बट एत कुहुड़ी मतलब आउट फोकस हो मैंने सबू धला टोटाल बोल बंद कर भाई तो मु फ्रेश होगी से पर्यंत तुम गोटे क्लिप मुझे पकईदेवी एडिटिंग बेले तो सहीटा तुम देखी नि बंद होगा ट्रेन बाहाना ट्रेन मशान भूत आसी खाईगला से ट्रेन को बंद होगा 50 टका नौ कहीं नौ मुझे जापर ट्रेन झाटिया ट्रेन टा पूरा हेयर ट्रेन है गोटे छाड़ी देखा गोटे ट्रेन ट्रैक गोटे पड़ी 50 टका नौ 50 टका नौ चेयर पकई काढ़े है ट्रेन ये रोटे ट्रेन गोटे हेयर ट्रेन गोटे फुल हेयर प्रो मैक्स ट्रेन देखना लोक मैंने डेकी ओल्लाऊँ पूरा बाहाना क्रिटिकाल मैंने छुआ पूरा रेस्क्यू करा बाहाना एक्सीडेंट भाया हाँ ता बेल्ट छिड़गला 50 टका लगा नौ अब पूरा रोड़ा हम देख रोड़ा क्या 50 टका ट्रेन पे लाऊँ चल पेला पेला मैंने 50 टका नौ पेला है ट्रेन एमती कंडीशन एग्जैक्टली 50 टका माग 50 टका फ्रेश तो मैंने देख लो कि नहीं से जो मैंने मैंने ये सत कथा कह बोले जो 50 टका भी से नौले कि वर्थ इट नाला बिकज से गोटे ड्रागन ट्रेन आ चलूला मैंने जो भी लोग बसता मुझे शुणी निज कान में शुणी जो भी लोग बसता खाली गोटे कथा कहते भाई आड्रु गला से छुआर से जो गोटे गाड़ी ऑडी स्कॉर्पियो फॉर्च्यूनर आउ मर्सिडीज से जो LGBT गाड़ी हेल्ले बसले भल होता गाड़ीटा 10 है बट फिर भी देख केते सारा कौड़ी ड्यूटी लगे जाए मो सार्ट पैंट आयरन करी से गडरेजटा मोर गोटे किणा बट से तो सब जाक 8,000 पैसा मो भल आयरन सार्ट पैंट नहीं भल सार्ट पैंट आयरन कर जस्ट गोटे सार्ट आयरन कर मत लगे रक्त घंटा ऊपर लगे 8 घंटारू से सार्ट आयरन कर स्टार्ट कर 90,000 सनदर क्या स्किड लोक ना स्किड लोक मुझे 7-8टारू 8:30 है ये गोटे सार्ट बस आयरन करी पुणी आयरन कर से टंगाइला मुझे जना पड़े ये जो पार्ट गुड़ा नहीं कि एगुड़ा करना बोली पुणी तो काढ़ी कले आजिकल जो लेवल स्काम सब है ना माने ऑनलाइन स्काम जी ना ऑफलाइन स्काम से गोटे नुआ स्काम बाहर कि आउ कहीं ऑनलाइन जेहतु लोक सब जागले कि ये लिंक पर टैप कर नहीं से लिंक पर टैप करना तो आउ ऑनलाइन स्काम बेस होनी बट ऑफलाइन स्काम माने कौन ना गोटे लोक आसो फेक स्विगी बा फेक जोमाटो फोमाटो किसी भी गोटे सस्तार गोटे फेक टी सार्ट पिंधिक आसो फिर फ्लिपकार्ट आउ आमाजन फेक टी सार्ट से पिंधिक आसपर आसिक आपको कहे आप गोटे जीति ये अमुक समक ठीक हम आप गोटे स्क्राच कोड दब आउ से स्क्राच कोड स्क्राच कर सारे गोटे स्कानर थी स्कान कलापर आप रिवार्ड पाइबे आ रिवार्ड्स भी छोट मोट न बहुत ही बड़ बड़ रिवार्ड्स थी बहुत एमती बहिकल बहिकल कथा कहे जो मैंने जानना ना भाई फसीज थे स्कान करदेल ना 10 लाख टका आसी कौन 80 लाख टका गोटे जी भाई पूरा माइनस पड़े टोटाल से धंदार पड़नी फ्री जिन टोटाल मुंड पुरानी जहाँ कर परिश्रम कर पैसा कमाओ से जहाँ हो कर मैंने 8:30 है तुम थे कौड़ी देख रही था फोकस कौड़ी देख
କିଛି ଦିଶୁନି ଭାଇ, ଏତିକି ଖାଲି ଆମ ସାମ୍ନା ଘରଟା ଅଛି ତାଙ୍କର ଯେତିକି ସେତିକି, ଆରାଉଣ୍ଡ 20 ମିଟର ପରେ ଆଉ କିଛି ଦିଶୁନି। ଟୋଟାଲ ଉପରେ ପୁରା ଭିଜିବିଲିଟି ଜିରୋ। ଏଠି ଉପରେ ହେଇଥିଲା ପୁଣି କ'ଣ ହବ ମୁଁ ବି ଜାଣିପାରୁନି। ଏଠି କେଇଥର ସାପ ସବୁ ଦେଖାଯାଇଛନ୍ତି, ମାନେ ବଡ଼ ବଡ଼ ସାପ ସବୁ ଏଠି ଅଛନ୍ତି, ଛୋଟ ମୋଟ ବି ନୁହଁ। ଏପଟେ ଆସିବା କଥା ନୁହଁ, କାହିଁ ଗୋବର ଆଣିକି ଅଛି ମୁଁ ଜାଣିପାରୁନି। ଏଇଟା ସବୁ ଗୋବର ଏମିତି କାହିଁ ହେଇକି ଥୁଆ ହେଇଛି ବା, ଏମିତି କାହିଁ ହେଇକି ସବୁ ଗୋବର ଥୁଆ ହେଇଛି। ଏଇ କଣାରେ ଛୁଆ ପଶିଯାଆନ୍ତି। ଆରେ ଏଇଟା ଗୋଟେ କଣ୍ଟା ଗଛଟା ବେ। ସେ ଖରା ଟାଣ ହବ ଯେ କୁହୁଡ଼ି ସକାଶେ, କିନ୍ତୁ ଏତେ କୁହୁଡ଼ି ମାନେ ଅବିକା ଏଠିରେ ଏତେ କୁହୁଡ଼ି, ତାହେଲେ ମେନ୍ ରୋଡ଼ରେ ତ ଆହୁରି ଥିବ। ତ ସ୍କୁଲ ଛୁଟି ବୋଲି ଉଠିବୁନି ନା କ'ଣ? ଏ ବୋଉଲ ଏଡ଼େ ଜୋରେ ସାଉଣ୍ଡ ଗୀତ ଲାଗିଛି, ସେଟା କପିରାଇଟ୍ ଆସିବ। ଓଇ ତାକୁ ଉଠାଏ ରହ, ଦିଆହେଇଛି ନା କ'ଣ? ହଁ କେତେବେଳେ ଖତା ଜଗିବାକୁ, କେତେବେଳେ କ'ଣ ଜଗିବାକୁ। କୋଉଠି ଦୀପା ହେଇଛି ଗୋବରଟା ଭାଇ, ଏଠି ମୋ ଗୋବର ବି ପାଇଯାଉ, ସେ ଗୋବର କେବେଠୁ ଏଇଠି ପଡ଼ିଛି ଏମିତି ଲକ୍, ଏଇ ସବୁ ଇଏରେ ପଟେ ଯାହା ପ୍ରାକ୍ଟିକାଲି ଗୋଟେ କାମରେ ଆଉଛି ଆଉ, ନହେଲେ ଆଉ ବେକାରଟାରେ ଗୋଟେ ମୋ ସାଇକେଲରେ ପଡ଼ିଥିଲା। ଏତିକି ଖାଇବ ଆଉ ଶୋଇ ପଡ଼ିଲେ ଖାଇଲେ ଖାଇବ। ସେଟଅପ୍ଟା ଅନ୍ କରିଦେବା, କାମ କରିବା ବସିକି। ଚାର୍ଜ ହେଲାରେ ଭାଇ, ଏଇଟା କହିବାକୁ ଗଲେ ମୋ ସେକେଣ୍ଡାରୀ ଫୋନ୍ ଭାଇ। କ'ଣ ଅନ୍ କାହିଁ ହେଉନି? ହଁ, ଚାର୍ଜିଂ ଭାରି ଝିଞ୍ଝଟ, ସେଥିପାଇଁ ମଝିରେ ମୁଁ ୟୁଟ୍ୟୁବ୍ ଚଲେଇଥିଲି ପୁଣି, ନହେଲେ ମୁଁ ତ କାଟିଲି କାହିଁକି। ଆକ୍ଚୁଆଲି ଭ୍ଲଗିଂ କରିବା ପାଇଁ ଗୋଟେ ବଡ଼ ବ୍ୟାଟେରୀ ଦରକାର, ଭଲ କ୍ୟାମେରା ଦରକାର। ତ ଏଥିରେ କ୍ୟାମେରାଟା ଠିକ୍ଠାକ୍ ଥିଲା, ବଟ୍ ବ୍ୟାଟେରୀ ପୁରା ଖତରା ଥିଲା। ତ ମୁଁ ଭିଡ଼ିଓ ବନେଇବି କେତେବେଳେ, ଏଡ଼ିଟିଂ କେତେବେଳେ କରିବି, ଚାର୍ଜ ବି ବହୁତ ସ୍ଲୋ ହେବ। ଗୋଟେ ନୂଆ ଫୋନ୍ ଆଣିକି ଆଉ ସେଥିରେ ଚାଲିଛି ପୁଣି ଚାଲିଛି ଆଉ ଫୋନ୍ ସେ ଦେଖୁଛି ରଖ। ଏଇଟା ହେଉଛି ମୋ ମାନେ ବାବାଙ୍କ ବୋର୍ଡ଼ଟା, ତ ଯେଉଁଟା କି କିଛି ଦିନ ତଳେ ଜାଣିଥିଲି। ଆଉ ମୁଁ ଏଠିକି ରଖିବା ତା ରିଜନ୍ ହେଲା, ବହୁତ ହି ତଗଡ଼ା ମାଉସ୍ଟା ହେଉଛି, ତାକୁ ମୁଁ ସେଠିକା ରଖେ ତା ରିଜନ୍ ହେଲା ଏଇଟାକୁ ମାନେ ବେଳେବେଳେ ଲାଖିଯାଏ। ଯେତେବେଳେ ଲାଖିଯାଏ ତ ଟିକେ ଫୋର୍ସ ଲଗେଇ ଭିଡ଼ିଓ ପଡ଼େ, ତ ସେ କ'ଣ ମାଉସ୍ଟା ଗଳି ପଡ଼େ। ବହୁତ ଥର ହେଇଯାଇଛି ମୋ ମାଉସ୍ ବି ଗଳି ପଡ଼ିଛି। ବଟ୍ ସେଗୁଡ଼ା ଯେହେତୁ ମାନେ କ'ଣ କହିଲ ଟିକେ ଶସ୍ତା ବାଲା ମାଉସ୍ ଥାଏ, 100 ଟଙ୍କା, ମୁଁ ସେଇଥିପାଇଁ ଶସ୍ତା ବାଲା ମାଉସ୍ ଆଣିବି। ବଟ୍ ଏଥର ମୁଁ ଜାଣିନଥିଲି, ବାପା ବି ମୋତେ କହିନାହାନ୍ତି, ଇଆଡ଼େ ନେଇଯାଇଛନ୍ତି। ତ ସେଠୁ ଲଜିଟେକ୍ର ବହୁତ ତଗଡ଼ା ମାଉସ୍ଟା, ତ ସେଇଥିପାଇଁ ମୁଁ ତାକୁ ନେଇକି ତା ଭିତରେ ରଖେ, ସେଫ୍ଟି ରହିବ, ନହେଲେ ଏଠି ଭାଇ ଗଳି ଯିବ। ଏଇ ପୂଜା କ'ଣ ସବୁ ମଙ୍ଗଳବାର ହୁଏ ନା କ'ଣ? ମଙ୍ଗଳବାର ଯାଚିଥିବ ନା, ତୋ ପାଇଁ ଯାଚିଥିଲେ। ଆମ ଘରେ ଘର ହେଲା ଦିନଠୁ କଟକରେ ଦିଆ ହୁଏ ପଣା, 22-23 ବର୍ଷ ହେଲା ମାମୁଁ ଘରେ ହେଲା। ପଣା ଦିଆ ହେଲା ଠିଆ ହୁଏ, ମାଉସୀ କରନ୍ତି, ପଣା ଦିଆ ହେଲା ଠିଆ ହୁଏ, ଅଧା ପଣା ଦେଇଦେ। ସକାଳ 6ଟାରେ ଉଠିଲା ଭଳିଆ ଲାଗୁଛି, ଏମିତି କୁହୁଡ଼ି ବାହାରେ। ମାନେ ଅବିକା ଯାଇ କୁହୁଡ଼ି ଛାଡ଼ିନି, 9ଟା ହେଲାଣି। ସେଥିପାଇଁ ଆଜି ଆମ କ୍ଲାସେସ୍ ବି ସବୁ ହେଇଯାଇଛି। ମୋତେ କହୁଛି ଡେଲି ଏଠି କୁହୁଡ଼ି ହେବ। ଦେଖ ଭାଇ କେତେ କୁହୁଡ଼ି ଦେଖ, ରହିଥା ଫୋକସ୍ ହେବ, କେତେ କୁହୁଡ଼ି ଦେଖ। ମାନେ ଏଠି ପାଖରେ ଗୋଟେ ଘରଟା ଅଛି ବୋଲି ସେ ଏତେ ଜଣାପଡ଼ୁନି। ମେସିନ୍ ବନ୍ଦ କରିଦେବି। ହଉ କ'ଣ ପଡ଼ୁଛି ବା। ମୁଁ ଅବିକା ଏଡ଼ିଟିଂ କରୁଥିଲି, ଆଉ ଗୋଟେ ଜିନିଷ ମୁଁ ରିୟଲାଇଜ୍ କଲି ଯେ ମୋ ବ୍ଲଗ୍ 15 ମିନିଟ୍ର ହେଇଗଲାଣି। ଏଇଟା ବ୍ଲଗ୍ ନା ସର୍ଟ ଫିଲ୍ମ? ତ ଭାଇ ରହିଲି, ଦେଖା ହେବା ନେକ୍ସଟ ଭିଡ଼ିଓରେ ଗୋଟେ ନୂଆ ଟପିକ୍ ସହିତ। ଯଦି ଭିଡ଼ିଓଟି ଭଲ ଲାଗିଛି କମେଣ୍ଟ କରିଦେବେ, ଚ୍ୟାନେଲ୍ ଲାଇକ୍ ସେୟାର ସବସ୍କ୍ରାଇବ୍ ସବୁ କରିଦେବେ। ଆଉ ଗୋଟେ ସବସ୍କ୍ରାଇବ୍ ଆପଣଙ୍କୁ ବହୁତ ମୋଟିଭେଟ୍ କରେ, କାହିଁକିନା ଡେଲି ବ୍ଲଗ୍ ୱିଥ୍ ଷ୍ଟଡ଼ିଂ ଗୋଟେ ଇଜି କାମ ନୁହଁ। ତ ରହିଲି ଭାଇ, ଦେଖା ହେବା ନେକ୍ସଟ ବ୍ଲଗ୍ରେ। ଜୟ ଜଗନ୍ନାଥ।